କିଛି ଶୁଣିବାକୁ ପାଇଛେ ମୋ ବିଷୟରେ କିଛି ଶୁଣିବାକୁ ପାଇଛ କଣ ଶୁଣିବାକୁ ପାଇଛ ତମର ଘରେ ପରେ ବୋଟେ ଦରକାର ବୋଲି ସେ ୟୁଟ୍ୟୁବ ଚ୍ୟାନେଲରେ ଖବର କାଗଜ ଦେଖିଥିଲି ଗୋ ହଁ ସେଇ ବିଜ୍ଞାପନ ମୁଁ ଦେଇଥିଲି ତମେ ଦେଇଥିଲ ଗୋ ହେଲେ ତମେ ଆସି ଠିକ ଜାଗାରେ ପହଞ୍ଚି ଯାଇଛ ସତ କହୁଛ ତମ କୌଣସିର ବି ଅଭାବ ହବନି ଏ ମା କାହିଁକି ନା ଯେତେ ଯେତେ ଧନ ସମ୍ପତ୍ତି ଅଛି ଆଏ। ବର୍ଷ ବର୍ଷ ସାରା ବସି ଖାଇଲେ ସରିବନି ସରିବନି ହଁ ଶୁନା ଗୋ କୁହ କୁହ କାହାର ଲାଗି ବୋଉ ଖୋଜୁଛ ମୋ ପୁଅ ତମର ପୁଅ ଲାଗି ହଁ ମୋ ପୁଅ ପାଇଁ ହେନ୍ତାଲ ଡାକି ଦିଅ ଗୋ ଛନ୍ଦକିନି ମୋ ପୁଅକୁ ଦେଖିବ ହଏ ହଏ ଆଲୋ ମା ମୋ ପୁଅକୁ ଦେଖିଲେ ନା ହଏ ତୋ ମନଟା ପୁରା ଲାଗିଯିବ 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 ଏ ମା ଏ ଯାଇତି ଆଗୋ ସେଇ ପୁଷ୍ପରାଜକୁ ଜାଣିବି ଥିବ ହଏ ହଏ ସିଏ ବି ମୋ ପୁଅ ଠାରୁ କମ ନୁହେଁ କମ୍ ନୁହେଁ ହଁ ଦେଖିବାରେ ମୋ ପୁଅ ବହୁତ ସୁନ୍ଦର ମୁଁ ବି ଆଉ ସେଇ ଅଜଦେବ ଗଣକୁ ଜାଣିବି ଥିବ ହଏ ହଏ ତାର ବି କମ ନୁହେଁ ସତ କହୁଛ ହଁ ତମେ ଦେଖିବ ନା ଯେ ଶୁନା ଗୋ କୁହ କୁହ ମୁଇଁ ବି କିଛି ne କମ୍ ନେଇ मोर नाच हंता चैती मोर काम भी हंता ओला जुगन फिरा नारी मुक्के छोने दर्पण न गदे इला चोरी ओसरन पूरा दिसुछु ए जयती आगो तमे मो पुओ को देखिबो होए होए ताहले मु डाकी देबी डाकी दियो गो ए बापा जयतू ए जयतू ए पुओटा गला कहि बाबा ए पर्यंत तार देखा नाही कि दर्शन नाही जाईथिबो तो कुरकुरी खाइबा पाई ए जयतू आरे बापा ए जयतू बापा बापा मुआसी गली बापा मोर पोरे मोर सोनारे मोर रजारे मोर गोटे गली धनरे बापा ए चैती उठ बापा बड़ा लाजू छे बापा नहीं बोलू घिची कर दे जाकी कर दे घिची दे तो ना क्या लाभ है घिची कर दे जाकी कर दे घिची दे तो ना ए चैती बापा तू कुआरे जाइथिलु बापा मुई दुकान के तुरतुरी खाई जाइथिली गो कोन खाइबा पई जाइथिलु तुरतुरी ए भगवान सेटा तुरतुरी नहे रे बापा सेटा होछि कुरकुरी गुरकुरी कुरकुरी नहे बे सेटा होछि कुरकुरी तुरतुरी हां बापा गो आगो मुके माहिती गोटे आनी देवी बोली मुके ठकी दउछ के आनी उठे बापा तू जमार भी व्यस्त होना मो तो पाई सब व्यवस्था करी सारी सब व्यवस्था कर साइछ हाँ सब व्यवस्था करी सारी बापा गो मुके माहिती आनी देवी बोली केबे भी नहीं आनी देबा को जेबे भी मुके ठकी दउछ नहीं ठोकरे बुआ काहे जेते व्यस्त होछु बापा गो बापा बापा गो बापा माहिती गोटे आनी दियो मते बापा गो बापा बापा गो बापा माहिती गोटे आनी दियो मते माहिती गोटे लागी मुई माहिती गोटे लागी मुई माहिती गोटे लागी मुई बापा गो
ଅଛେ କେତେ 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 ବାପା ଗୋ ବାପା ମାଝି ଗୋଟେ ଆଣି ଦିଅ ମତେ ବାପା ଗୋ ବାପା ମାଝି ଗୋଟେ ଆଣି ଦିଅ ମତେ চৈতু বাপা তু কাহিকে এত দুষ্ট হচ্ছি দুষ্ট হবি না দুষ্ট হব জম্মার বি দুষ্ট হনা দম ধর বাবু চিন্তা নাই কর হরা বড় হে তু কাহে রে হরা বড় হে তু কাহে হাঞ্জি গোট লাগি চেষ্টা করু সেই হাদে দেখামি তোতে কমরে হাদে দেখামি তোতে দেবী বলি ঠকি দেউছ বাবা ঠকি দেউছ কেবে হেলে আনি নেই দেউছ বাবা নেই দেউছ ଆଉ টাকি রহিথিমি কেতে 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 বাপা গো বাপা মাঝি গোটে আনি দিଅ মতে বাপা গো বাপা মাঝি গোটে আনি দিଅ মতে বাপা তু কাহিকে এত দুষ্ট হচ্ছি বাপা মোর লাগি মাঝি গোটে সেটিং করে দিছ কেন এ চৈতু তু জমার বি ব্যস্ত হনে রহ মু তো পাই সবু ব্যবস্থা করি সারিছি সবু ব্যবস্থা করছে হ্যাঁ তু দেখিবু না তু দেখিলে তো মনটা পুরা লাগি হ্যাঁ এ মা চৈতি এ চৈতি লো আগো এ চৈতি তুমি মো পুଅଟାକୁ ଦେଖିବ হায় হায় ହେଲେ ଜମାରୁ ବି ଡରେଇବେ নেই গো ମୋ ପୁଅ ଦେଖିବାରେ ବହୁତ ସୁନ୍ଦର ବହୁତ ସୁନ୍ଦର ତାହେଲେ କାହିଁ ଯାଇଛନ୍ତି ସେମାନେ ଅଛନ୍ତି ଅଛନ୍ତି କହୁଛି ଏ ଯାଇଥିଲ ହଁ ଗো ମୁଁ ସେପଟେ ଯାଉଛି ଯାଉନ এইটা কেন জামানা তালা এইটা কেন জামানা তালা ডহ ডহ পুলা ননি রে ডহ ডহ পুলা ଏ ଇଏ କଣ ହଉଛି আরে চৈতি ହଁ
তোতে দেখি কি ওট ওট বাত খাই যাଉଛି রে ମତେ ଦେଖିକି ଉଠି ବସାଉଛୁ ସେଇଟା କ'ଣ ଧରିଛୁ ଅମୁଲ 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 ପିଇବାଟା ନେଇ ଛାଡ଼ି আরে চৈতি অমুল পিলে এনার্জি বড়িব এনার্জি ଆଜି ବର୍ଷି এনার্জি ଏନାର୍ଜି ହଁ আরে চৈতি হ্যাঁ। মোকে বিয়া হেবু ମୁଇଁ ତମକେ ବିଆ ହେମି হয় ତମେ ତ ଅମୁଲ ଛାଡ଼ବାର ନେଇ ତା ଆର୍ ମୁଇଁ ତମକେ ବିଆ ହେବି ଲାଜ ନେଇ আরে চৈতি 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 আই লাভ ইউ চৈতি ଚିରେ କରିଆ এ চৈতি বাপা বাপা চৈতি মোকে বিয়া নিয়ে আমার এ চৈতু তু জম্মার দুষ্ট হয় তো পাই পরা মো ଅଛି এই চৈতন্য ଅଛି রে বাবা তোর কোনসির অভাব হবনি বাপা সেটিং করে দেব হ্যাঁ সেটিং করে দেবি এ চৈতি আলো মা তু কাহিকি নাই কହୁছি ମୁଇଁ ନା ତମର ଜିରି ମୁଣ୍ଡା ପିଲାକେ ବିଆ ନେଇ ହେ ଗো ବାହା ହବୁନି ନେଇ ନେଇ হে দনার্দন মতে পারি কর এ চৈতি ହଁ ଗো ମୋ ପୁଅ ଦେଖିବାରେ ଏମିତି ଲୋ ମା ହଁ ହେଲେ ତା ଭିତର ମନର ବହୁତ ସୁନ୍ଦର କେମିତି ସୁନ୍ଦର ତା କଥା ଯଦି କହିଦେବି ହଁ ହଁ ତା ତ ଆଖି ବାଟନ ଖାଲି ସିଂହ ନବ ଆଖି ବାଟ ସେଗନ ବାରିବ ଶୁଣ ଗো ତା ମାଟା ତାକୁ ଜନ୍ମ କରି ଜନ୍ମ କରି ସେଇ ଶାଲିଟା କୋଉ ଟୋକା ସହିତ ଫେରାର ହେଇଗଲା କୋଉ ଟକା ସବୁ ଫେରାଲା ଲାଗୋ ସେତେବେଳେ ଠାରୁ ଲୋ ସବୁବେଳେ ଖାଲି ଅମୁଲ ପିଏ। ଖାଲି ଅମୁଲ ପିଉଛ ହଁ। ହେଲେ ବି ଗো ମୁଁ ତମର ପୁଅକେ ବିଆ ନେଇ ହେ ମୁଁ ଯାଉଛ ଜମାରୁ ଜାଣି କାଁ ହେଲା ଗୋ ଏ ଚୈତି ହଁ ଯେତେ ଯେତେ ମୋର ଧନ ସମ୍ପତ୍ତି ଅଛି ହଏ ହଏ ତୁ ବର୍ଷ ବର୍ଷ ବସି ଖାଇଲେ ସରିବନି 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 ଏ ମନ ଶୁଣ ଗো କୁହ କୁହ ମୋର କଥା ଗୋଟେ ମାনବ ବୋଲେ ତମର ଘରେ ରହିମି ଗୋ ମୋ ଘରରେ ରହିବୁ ହଏ ହଏ କୋଉ କଥା ଲୋ ମାনବ ତ ମା ବିଦ୍ୟାର ମୋ ଚନ୍ଦଲା ମୁଡା କଥା ମନା ନେଇ କର ନାଇଁ ନାଇଁ ଜମାରୁ ଦୁଷ୍ଟ ଶୁଣ ଗো କୁହ କୁହ ମୁଇଁ ତମକେ ବିଆ ହେମି ଗୋ ତମର ସେ ଝୁରି ମୁଣ୍ଡା ପିଲାକେ ବିଆ ନେଇ ହେ হে ভগবান এ কি কলি যুগ রে বাপা হে দনার্দন মতে পাস করে এ চৈতি ହଁ ଗୋ এ তুমি কোন কহুছিলা ହଏ ହଏ ମୁଁ ତମକେ ବିଆ ହେମି ମା মতে বাহা হব হে ভগবান क्या हला गो পাগল কলারে ঘায়ল কলারে করি দেলা মতে বুড়া कहरे गुरी गाली दिल के तोर खुली ये तुई के कंपनी ताजा माल সলা পুয়াকু মারু মারু জীবনরু মারি দিবি যেতেবেলে দেখিলে খালি ডিস্টার্ব কর এ চাইতিল তুই জমারু মন উଣା কর नहीं नहीं তো পাই পরা মো আছে हाय हाय এ চাইতি क्या हला তুমকু ছিলা বেলঠু मत छेला बेलटू মো মনটা খালি উঠ कैसा लगा मेरा मजाक এ চাইতিল हाँ गो মো কোন কহুଥିଲି কি कौन कहूथिला এ আমতরন পুরা মকে সেবা কলে মিলবার না মারু মারু জীবন যেতেবেলে দেখিলে খালি মজিরে সলা পুଅটা এ চৈতে हाँ गो জমার খারাপ ভাব हाँ गो एंता नहीं से কহ কহ
ए चिरे चिका चिले चिका बलसरिया चदी चिरे चिका चिले चिका बलसरिया चदी एंत मोहनी लगे गई सर कर दीवाराती चैती काय हेला ता मोहनी लगे जमा फरकर मिलाती काय होय हेले चैती लो आगो अरे पास के आसी लटकी जैसा जनता फेविकॉल उठा अरे पास के आसी लटकी जैसा जनता फेविकॉल उठा चैती हो तुम्हें बड़ा उत्पाती ऐसा चैती हो तुम्हें बड़ा उत्पाती ऐसा বাপা বাপা তোমার লাগি সেটিং করছো কি মোর লাগি সেটিং করছো মুই তো বুঝি নাই পারবার গো ए चैती तू जमार व्यस्त होला ए चैती लो आगो तुम्हें सत्तर मत भलो पाछ काय होय हेले चैती हाँ मो भी तुमको बहुत भलो पाए सत कहूच हाँ जे सुनागो कह कह मकने बारू पर नहीं करब गो माँ विद्या केवे केवे भी नहीं करे सत कहूच चंद्रा मुड़ा ये माँ ए चैती हाँ तू भी मोती छाड़ी की जीवन नहीं जाएगो हेले चैती हाँ मो तो पाई गोटिए उपहार नहीं किया सी सत कहूच हाँ ए कोड़े गलु रे ए चैती लो आगो ताहेले निया दिया दिया हे भगवान ए पुओ को संभाली हबरी रे बाबा मारू मारू तो जीवन नहीं जीवी ए चैती लो जमार खराब होगा नहीं नहीं ए चैती हाँ तेमा मोदे छाड़ी की जीवनी नहीं जाएगो धनो सत्य कहूच सत कहूच ताहले मो चंदा मुड़ार नियम खाजी राण खाइबाकू पड़िबो मोना तम से चंदा मुंडर राण खाइकी कहूची केबे भी छाड़ी के जीवी मु
আগো সত কହୁଛ ଛାଡ଼ିକି ଯିବନି ନାଇଁ ନାଇଁ ଯଦି ପାଉଛୁ ସୁନାରା ଭଲ ପାଉଥିବୁ ମୋର କସମ ଖାଇଛୁ ସୁନାରା ଧୋକା ନାଇଁ ଦେବୁ ରେ ମହରା ମହରା ରେ ଖାଇରେ ମିହେর কে জানুথিবু জয়তি যদি পাউছো সুনারা ভাল পাউথিবু মোর কসম খাইছো সুনারা ধোকা নাই দেবু রে মহরা মহরা রে খাইরে কে জানুথিবু মহরা মহরা রে খাইরে মিহের কে জানুথিবু চৈতি এ বাপা চৈতু তু জমাରୁ ମନ ଉଣା କରନା ମୁଁ ତୋ ପାଇଁ ଆଉ ଗୋଟିଏ ବୋହୂ ଆଣିବି মাঝি সেটিং করে দেবো বাবা ଆଜି ସେଟିଂ କରିଦେମି ଏ ଚୈତି বাবা ତୁ ଆଜିଠାରୁ ଚୈତିକୁ କ'ଣ ଡାକିବୁ মা মা নমস্কার Considerare marci para mundra ଏ ଚୈତି କାହା ଲାଗୋ ଏ ତୁ କ'ଣ କଲୁ କାହା କଲି ପିଆଇ ଦେଲି ପିଏଇ ଦେଲୁ ହେ ଭଗବାନ ହେ ଜନାର୍ଦ୍ଦନ ମତେ ପାରି କର ଏ ବାପା ଚୈତୁ ଜମାରେ ଶୋଇଯା ଉଠେ ଉଠେ ଏ ଚୈତୁ ତୁ ପରା କୁରକୁରି ଖାଇବୁ ତାହେଲେ ଆମେ ଯିବା ଏ ଚୈତି আগো ହେଲେ ତୁ ମତେ ଆଜିଠାରୁ କ'ଣ ଡାକିବୁ ଟମାଟୋ ତୋରମାର ଘଏତା ହେ ଭଗବାନ ଏ କି କଳିଯୁଗରେ ବାପା କ'ଣ ଡାକିବୁ ତୋରମାର ଘଏତା ହେ ଭଗବାନ ଆଜିକାଲି ସ୍ୱାମୀମାନଙ୍କୁ ତୋର ମାର ଘଏତା ଡାକନ୍ତି ନାଇଁ ଗো କ'ଣ ଡାକିବ ସ୍ୱାମୀ হ্যাঁ ওই কাটাকে হয় সব জানো ছাময় কাটা জানিছু বে এনে কাটা জানিছু ওই নেই কাবা এ চৈতি হ্যাঁ তাহলে ଯିବା ଯିମା গো ମୋ ଘରରେ ଅନେକ ଗୁଡ଼ା କାମ ଅଛି ହଏ ହଏ ମୋ ଭଣଜା ମତେ ଅପେକ୍ଷାରେ ଥିବ ଅପେକ୍ଷାରେ ଥିବେ ହଁ ଶୀଘ୍ର ଶୀଘ୍ର ଯିବା ଯିମା ଗো